ናጽነት መላእ ኤርትራ ንኽረጋገጽ ከባቢ ኣርባዕተ ኣዋርሕ ተሪፍዎ ነይሩ። ንድርድር ንደገ ዝኸደ ፕሬዚደንት ሃገረይ ምስቲ ሽዑ ንመንግስቲ ደርግ ወኪሉ ዝኸደ ዶክተር ኣሻግሬ ይግለጡ ኣብ ናይ ሻሂ መደብ ኣጸምው ኣቢሉ፣ እንተተኻኢሉ ድማ ጉንዖ ሰሊዑ ከድዕሶ ቦታ ይፈልዩሎም። ስማዕ እንዶ ኢሳያስ፣ ጽባሕ ንግሆ ታሪኽ ብምንታይ ክዝክረኒ እዩ ክትብል ኢኻ። ንሕናን ንስኹምንሲ ሓደ ኢና። ኣስተውዕል እሞ፣ ከምዛ ማለሊት ዝብልዋ ይደግመሉ ማለት እዩ። ንሕናን ንስኹምንሲ ኣሕዋት ኢና። ኣዴታትና ቁናንኦን ንድሕሪት፣ መኣድና ሓደ ዓይነት፣ ሕብርናን ቋንቋናን ሓደ፣ ብዓቢኡ ብንግዲ ንራኸብ፣ ብሓባር ንምዕብል፣ ቢራ ሜሎቲ ካብ ኣስመራ ይመጽእ፣ ጣፍ ካብ ኢትዮጵያ ትወስዱ፣ ንግዲ ንለዋወጥ ኖ፣ ስለዚ ሓደ ምዃን እንታይ ይመስለካ? ይብሎ። መልሲ እዚ በዓል ራእይ መራሕ ሃገረይ ከምዛ ናይ ሎሚ እያ ነይራ። ስማዕ ኣሻግሬ፣ እዚ ክትብሎ ዝጸናሕካ ብጣዕሚ ጽቡቕ እዩ፣ ሓቅኻ። ግና እዚ ኩሉ ዝበልካዮ እኮ ኤርትራ ናጽነታ ምስ ተረጋገጸ ክኸውን ይኽእል እዩ ኢሉ ደሙ ጠጠው ዘበሎ ኣሻግሬ ምስ ኢሳያስ ምዕላል ብቐሊል ዝረአ ጉዳይ ከም ዘይኮነ ካብ ኣፉ ስምዓዮ ወዲ ሓወቦይ። ታሪኽ ሓቂ እንተኾይኑ ግዜ ይበልዕ እምበር ብኢዱ ቀቢርካዮ ብእግሩ ምውጽኡ ኣይተርፍን። ክላእ ካብ ቃሉ ስምዕዎ ይኣኸ። አቶ ኢሳያስን ወይም ፕሬዚዳንት ኢሳያስን የጠየቅኳቸው የኢትዮጵያ ሕዝብ እንዲህ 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 አይነት ነው። የኤርትራና የኢትዮጵያ ሕዝብ ማለት አሁን ስንት ኤርትራዊ ነው መሀል ሀገር ሄዶ ተጋብቶ የሚኖረው? ስንቱ ኢትዮጵያዊ ነው በባህሉ፣ በቋንቋው፣ በሃይማኖቱ ተመሳሳይ ምግብ በልተን ምን ብለን የምንኖር ሰዎች ነን። በኢኮኖሚ በጣም የተሳሰርን ነን። የአርሲ ገብስ ወደ አስመራ ይሄዳል። ያ ገብስ ቢራ ሆኖ ደግሞ ሜሎቲ ወደ አዲስ አበባ ይመጣል። እና ይሄ ራሱ ትልቅ ጸጋ አይደለም ወይ? እና እርስዎ አሁን ይሄን መገንጠል የሚሉትን ነገር እንደው ታሪክ እንዴት ያስታውሰኛል ብለው ያስባሉ አልኳቸው። እና ቅድም እንዳልኩት ከኢፒኤልኤፍ ጋር መነጋገር እንትን አላቸው፣ ለውይይታቸው ደርዝ አላቸው። እና ሰውየው አላመነቱም። አንደኛ ነጻነት እንደሚያገኙ ምንም አላመነቱም። እና ያሉኝ ምን ነበረ በወቅቱ፣ ምንም እኮ ማለት አይደለም። እና ነጻነታችንን ካገኘን በኋላ እንደ መልካም ጎረቤት አሁን ያልከውን የንግዱንም የባህሉንም እንደገና እናስተሳስረዋለን የሚል ነበር። ኣስተውዕል ድማ ኤርትራዊ ሓድሽ ወለዶ። ሃገር፣ ሃገር ኣላሃካ ስጋብ ሎም ዘይቀሰነት ግና ድማ ዘይተንበርክኸት። ሃገራውነት ኣብ እዋን ወራርን ተጻብኦን ቀንዲ መሰረት ህላወ ሃገርን ኣብ እዋን ሰላም